ନାରୀଙ୍କର ମୁଣ୍ଡରେ ଦେଖିକରି ଜାଣମା ଯେ ଆମେ ଏଟା ଗୋଟେ ବିବାହିତା ସ୍ତ୍ରୀ। ହୟ ଗୋ। ହେଲେ ପୁରୁଷକେ କେନ୍ତା କରି ଜାଣମା? ଏଇଟା ବିବାହ ହେଲା ପୁରୁଷ। ମକେ କହି ପାରବ ପୁତା? ଏ ମା, ପିଲା ଲୋକ ସିଲାଲା କପଡ଼ା ପିନ୍ଧସନ୍ ନା ଗୋ, ବିହା ହେଲାଟା ମାନେ। ହଁ। ଆରୁ ଠେକୁଆ ଲୋକ ମାନେ ଜିନ୍ସ ପ୍ୟାଣ୍ଟ। ହଁ। ନାଇଁ ଲୋ, ବିବାହ ହେବା ଆଗରୁ ହଁ। ଗୁରୁଙ୍କ ଠାରୁ ହୟ ଗୋ। ଆମେ କର୍ଣ୍ଣ ମନ୍ତ୍ର ନେଇକରି ଗୁରୁ କର୍ମା ପହେଲା। ହଁ। ହେଟା ଗୋଟେ ପୁରୁଷଙ୍କୁ ଜାଣି ପାରବ ଯେ ପୁରୁଷଙ୍କର ଚିହ୍ନା ବର୍ଣ୍ଣ ହେଲା। ହଁ, ହଁ। ପୁରୁଷ ମାନେ ପହେଲା ଗୁରୁ କରବେ, ହଁ। କର୍ଣ୍ଣ ମନ୍ତ୍ର ନେବେ, ହଁ। ତାପରେ ଯାଇକରି ବିହା ହେବେ। ଆଉ ବିହା ନାଇଁ ହେବାର ଆଗରୁ କର୍ଣ୍ଣ ମନ୍ତ୍ର ଗୁରୁ ମାନେ ନାଇଁ ଦିଅନ୍। ବୁଝିପାରୁଛ? ହୟ ଗୋ। ତ ସେଟା ଗୋଟେ ବି ଚିହ୍ନା ବର୍ଣ୍ଣ ହେଇପାରେ। ହଁ। ତ୍ରେତୟା ଯୁଗରେ କାଣା ହେଇଛେ? କାଣା ହେଇଛେ? ସୀତାଙ୍କୁ ଖୋଜବା ପାଇଁ ହନୁମାନ ଯାଇଛନ୍। ହୟ ଗୋ। ତ ସେଇ ସମୟରେ ତ ସୀତା ମାତା ନାଇଁ ଜାଣିଥି ହନୁମାନକୁ। ହଁ, ହଁ। ତ ମତେ କେନ୍ତା କରି ଚିହ୍ନି ପାରବେ ବୋଇଲେ। ତ ରାମଚନ୍ଦ୍ର କାଁ ବୋଇଲେ ଜାଣିଛ? ଠିକ ଅଛେ, ମୋର ଇ ରତ୍ନ ମୁଦି ତୁଇ ନେଇକରି ଯା। ଇ ରତ୍ନ ମୁଦିକେ ଯଦି ତୁଇ ଦେଖାବ ବୋଇଲେ ସୀତା ଜାଣି ପାରବେ ଯେ ପ୍ରକୃତ ରାମଚନ୍ଦ୍ରଙ୍କର ଭକ୍ତ ବୋଲିକରି। ହଁ, ହଁ। ଯା। ତ ତ୍ରେତୟା ଯୁଗରେ ରାମ ସିଗ୍ନାଲ ଦେଲେ ମୁଦି। ହଁ, ପୁଅମାନଙ୍କ ଚିହ୍ନ ବର୍ଣ୍ଣ ହେଇଥିଲା ଇ ରତ୍ନ ମୁଦି। ହଁ, ହଁ। ଜାଣି ଜାଣି ହରାଇଲି ବୁଦ୍ଧି ଗୋ ମୋ ରତ୍ନ ମୁଦି। ତ ଆଉ ହେନ୍ତା କିଛି ଚିହ୍ନ ବର୍ଣ୍ଣ ନାଇଁନ। ଗୁଟେ ହେଲା ଗୁରୁ ମନ୍ତ୍ର, ଆଉ ଗୁଟେ ହେଲା ରତ୍ନ ମୁଦି। ଆଉ ପୁରୁଷଙ୍କର ପଏତା ବୋଲସନ୍, ପଏତା ଚିହ୍ନ ବର୍ଣ୍ଣ ନାଇଁ ହେଇପାରେ ଗୋ ପିଲା। ହଁ। ଆଜିକାଲି ପଏତା ପିନ୍ଧୁଛନ୍ ତାହେଲେ କେନ୍ ପିଲାମାନେ? ନାଇଁ ଗୋ। ଏ? କ୍ୟା କଲୁ ଗୋ, ଉର୍ଲି ଦେଲୁ ଯେ, ମୋର କୋଟା ହାତିନ ସବ୍ ଇଟା। ଧର୍। ହଁ, ଏହି ପ୍ରକାରେ ପୁଅଙ୍କର ଦୁଇଟା ଚିହ୍ନ ବର୍ଣ୍ଣ ହେଲା। ହଁ, ହଁ। ଏ ସୁରନୀ! ହେଲେ ତୁମେ ମତେ କାଁ ହେଲା ଡାକୁଥିଲ ରେ? ଏ ମା, ତମକେ ନାଇଁ ଦେଖଲେ ଗୋ ବହୁ, ମତେ କେନ୍ତା କେନ୍ତା ଲାଗ୍ସି। ଏବଲନୁ ଯଦି ତୋକେ କେନ୍ତା କେନ୍ତା ଲାଗୁଛେ ବେଲେ, ହଁ। ଯେତେବେଲେ ଘର କରବୁ, ବର କରବୁ, ଛୁଆ ପେବୁ, ପୁତା ପେବୁ, ଗାଡ଼ି ତେ ତୋର ଘର ବାଲା ସଙ୍ଗେ ଯିବୁ ଯେ, ଏ ମହକାକେ କେନ୍ତା କରବୁ? ହେତ୍କି ବେଲେ ମୋର୍ ବହୁକେ ଯତନ ନି କରିଯିବି। ଏ ବାବା, କେତେ ମାରି ଦେଇଛି ଯେ। ଏ କାମେ କରବୁ ପୁତା। ଏବେ ଏଇ ପେଟ ଦମ ଧରୁଛେ, ନି ହେଲେ ତୋର ପେଟ କେନ୍ତା ହଉଛେ। ଆରେ ବେନି ପାଦ ପଦ୍ମ ତିନି। ଭାଇ ଅଛେ, ବନ୍ଧୁ ଅଛେ, ପାଖେ ଘର ଅଛେ, ଦୁଆର ଅଛେ, ଠେଲା ବାଲେ ଅଛନ୍, ରେ ବୁଆ, ଲିଚୁ ବଲ୍ ମାନେ ଲାଗି ପକେଇଛେ ଯେ କେତେ ନି କେତେ। ସେମାନଙ୍କୁ ଡାକିଲେ ଶୁନବେ କି? ନାଇଁ ଗୋ ମାଇ, ପାଖେ ଏତେ ଲୋକ ଅଛନ୍, ତମର ଇଚ୍ଛା ଯାହାକେ ଲାଗୁଛେ ତାହାକେ ଡାକି ପକ। ଶୁନବେ କି? ସମସ୍ତେ ଯାହାକେ ଇଚ୍ଛା ଲାଗଲେ ସମସ୍ତେ ଶୁନବେ। ସତ୍ୟ ତ। କାଏଁ ଯେ ଯାଇଛୁ ତୁଇ ମାରଗି, କାଏଁ ଯେ ଯାଇଛୁ ତୁଇ ମାରଗି, ତତେ କିଛି ମୁଇଁ ନାଇଁ ମାଗି। ମତେ ଓଲାର ବୋଲି ଛାଡ଼ି ଦେଲୁ ସେ ଭରା ନଦିଆ ଫାଲେ। ମତେ ଅଲାର ବୋଲି ଛାଡ଼ି ଦେଲୁ ସେ ଭରା ନଦିଆର ପାନେ। ଆଗୋ ମା ବୋଲି ଧାଇଁ ଆସୁଥିଲି, ତୋର ନିକଟ ସବୁବେଳେ। ଆଖି ବୋଲି କଥା ହେଉଥିଲୁ, ତୁଇ ତ ଗମଲା ହେଉଥିଲେ। ଯେ ଯାଇଛୁ ତୁଇ ମାରାଗି, ହୋ। ଯାଇଛୁ ତୁଇ ମାରାଗି, ତତେ କିଛି ମୁଇଁ ନାଇଁ ମାଗି। ମତେ ଅଲାର ବୋଲି ଛାଡ଼ି ଦେଲୁ ଭରା ନଦିଆର ଫାଲେ। ମତେ ଅଲାର ବୋଲି ଭରା ନଦିଆର ଫାଲେ। ମତେ ଅଲାର ବୋଲି ଭରା ନଦିଆରେ। ମତେ ଅଲାର ବୋଲି ଛାଡ଼ିଦେଲୁ ଭରା ନଦିଆରେ। ଏ ସୁରୁ ନନୀ। ହଁ, ହଁ। ପିଲା କହେଲେ ଯେ ମାକେ ଡାକ। ହଇ ଗୋ। ମା ଶୁନବେ ବଏଲେ। ହଁ। ମା ତମରଟା କେ ନାଇଁ ଶୁନଲେ? ନାଇଁ ଶୁନଲେ। ଏ ମା, ବିଲକୁଲ କୁଲୁ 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 ନାଇଁ ଶୁନଲେ। ସ୍କେଲ ଫେଲ ହେଲେ ଆଉ ନାଇଁ ଶୁନଲେ। ମା ତ ନାଇଁ ଶୁନଲେ, ମା ସାଙ୍ଗେ କିଏ ରହେସନ୍? ମା ସାଙ୍ଗେ ବାବା ଥିସନ୍। ମା ସାଙ୍ଗେ ବାପା ରହେସନ୍। ହଁ, ହଁ। ବାପା ଶୁନବେ? ଶୁନବେ କି ନାଇଁ? ଏ ମା, ମାର ହାତେ ହେଲେ କେଟା ଗୋ, ବାପା କମେଇ କରି ଦେଲେ ତ ମା। ଆଜି ହଉଛେ ପବିତ୍ର ମାର୍ଗଶିର ମାସର ଗୁରୁବାର ଦିନ। ହଁ, ହଁ। ମା ଲକ୍ଷ୍ମୀ ସମସ୍ତଙ୍କ ଘରକେ ଯାଇଛନ୍। ହଇ ଗୋ। ବେଲେ ସେ ମାକେ ଘାଏ ଡାକମା କେ ବୋଲେ। ଡାକ ଗୋ। ଶୁନବେ? ଶୁନବେ ଗୋ। ଆରେ ଆଜି ପରା ଗୁରୁବାର ପର୍ବତର ପର୍ବତର ଲୋ ମା, ପର୍ବତର। ଆରେ ଆଜି ପରା ଗୁରୁବାର ପର୍ବତର, ପର୍ବତର ଲୋ ମା, ପର୍ବତର। ଉଠ ଉଠ ଲୋ ମା ମୌନବତୀ, ଉଠ ଉଠ ଲୋ ମା, ପାଇଲା ରାତି। ଦର୍ଶନ ଦିଅ ମା, ଦର୍ଶନ ଦିଅ ମା, ଦର୍ଶନ ଦିଅ ମା। ଦର୍ଶନ ଦିଅ ମା ଖୋଲି ଦୁଆର, ଆଜି ପରା ଗୁରୁବାର ପର୍ବତର। ଉଠ ଉଠ ଲୋ ମା ମୌନବତୀ, ଉଠ ଉଠ ଲୋ ମା, ପାହିଲା ରାତି। ଦର୍ଶନ ଦିଅ ମା, ଦର୍ଶନ ଦିଅ ମା, ଦର୍ଶନ ଦିଅ ମା। ଦର୍ଶନ ଦିଅ ମା ଖୋଲି ଦୁଆର, ଆଜି ପରା ଗୁରୁବାର ପର୍ବତର। ଦର୍ଶନ ଦିଅ ମା ଖୋଲି ଦୁଆର, ଆଜି ପରା ଗୁରୁବାର ପର୍ବତର। ଆଜି ସତେ ଗଜରାଜ ପଦ୍ମ ନେଇଛି, ଗଲାରୁ ଚରଣ ଧୋଇ ମାଲ ହୋଇଛି ଲୋ ମା, ମାଲ ହୋଇଛି। ଆର୍ କସ୍ତୁରୀ ଦେଇଛି ସତେ ନେପାଳ ରାଜା, କୁଙ୍କୁମ ରାଗରେ ସୁଗ ହୋଇଛି ସଜା ଲୋ ମା, ହୋଇଛି ସଜା। ଆଉ ଭକତର ଉପହାର, ଭକତର ଉପହାର, ଭକତର ଉପହାର। ଭକତର ଉପହାର କେଡ଼େ ସୁନ୍ଦର, ଆଜି ପରା ଗୁରୁବାର ପର୍ବତର। ଉଠ ଉଠ ଲୋ ମା ମୌନବତୀ, ଉଠ ଉଠ ଲୋ ମା, ପାହିଲା ରାତି। ଦର୍ଶନ ଦିଅ ମା, ଦର୍ଶନ ଦିଅ ମା, ଦର୍ଶନ ଦିଅ ମା। ଆର୍ ଦର୍ଶନ ଦିଅ ମା ଖୋଲି ଦୁଆର, ଆଜି ପରା ଗୁରୁବାର ପର୍ବତର। ଆର୍ ଦର୍ଶନ ଦିଅ ମା ଖୋଲି ଦୁଆର, ଆଜି ପରା ଗୁରୁବାର ପର୍ବତର। ଆରେ ଦିଲ ବେହଲି ଗଲାନ। ହଁ, ବେହଲି ଯାଉଛନ୍ ପୁରା। ନନିଲା। ହଁ, ହଁ। ଆମର ଦାଦା ମାନେ କଳାରେ ସମ୍ମାନ ରକ୍ଷା କରି କିଛି ଟଙ୍କା ପ୍ରଦାନ କରିଛନ୍ତି। ହଇ ଗୋ। ମା ମହାଲକ୍ଷ୍ମୀ ତାଙ୍କ ଗୃହରେ ସଦା ସର୍ବଦା ବିରାଜମାନ କରିଥାନ୍ତୁ। ବୋଲ ଆନନ୍ଦେ ସାଗରେ ଏକବାର। ହରି ହରି ବୋଲ। ଏଇ ଗ୍ରାମବାସୀଙ୍କର ମଧ୍ୟ ମଙ୍ଗଳ ହୋ ଏକବାର। ହରି ବୋଲ। ହରି ହରି ବୋଲ। ଏନ୍ତା ଡାକଲେ ଭଗବାନ ନାଇଁ ଶୁନନ୍। କେନ୍ତା ଡାକଲେ? ମାକେ ଦେଖ, ମା ତ ସମସ୍ତଙ୍କର ଦୁଆରକେ ଯାଇକରି ଆଜି ଥକି ବି ଯାଇଥିବେ। ହଁ, ହଁ। ମା ସଙ୍ଗେ ବାପା ରହେସନ୍। ହଇ ଗୋ। ଯଦି ମାକେ ଜଣେକେ ଡାକଲେ ବାପାର ମନ ଦୁଃଖ ହେବନି? ହେବା ଗୋ। ବାପାକେ ହିଁ ଡାକି ଦେଖମା। ଶୁନବେ କାଏଁ ବୋଲୁଛେ? ହିଆ ସହି କହ୍ନେଇ ନ କର ବିମନ। ହଁ, ହଁ। ତୁମ ପାଇଁ। ଆଚ୍ଛା। ନ ବୁଝଇ ଇ ମୋର ଅବୁଝ ମନ। ହିଆ ସହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ। ତୁମ ପାଇଁ ନ ବୁଝଇ ଅବୁଝ ମନ, ତୁମ ପାଇଁ ନ ବୁଝଇ ଅବୁଝ ମନ। ଜଗତର ନାଥ ତୁମେ ଦୟାଲୁ ଠାକୁର, ଆରେ ଶରଣ ଦିଅ ହେ ପୟର ଛନ୍ଦା ଚରଣ, ବସେ ଶରଣ ଦୁଃଖ ନାଶନ। ଆସ ହେ କହ୍ନେଇ, ଆସ ହେ କହ୍ନେଇ, ନ କର ବିମନ, ତୁମ ପାଇଁ ନ ବୁଝଇ ଅବୁଝ ମନ। ନାଇଁ ନା, ନାଇଁ। ହଁ। ଇଟା ଆଉ ଭଗବାନ ଶୁଣିବେ ନାଇଁ। କାଇଁ ହେଲା ଯେ ଗୋ? ଇଟା ହଉଛେ କଲି ଯୁଗ। ହଁ, ହଁ। ସତ୍ୟ ଯୁଗରେ ଧ୍ୟାନ, ଧ୍ୟାନ। ତ୍ରେତୟା ଯୁଗରେ ଯଜ୍ଞ, ଯଜ୍ଞ। ଦ୍ୱାପର ଯୁଗରେ ସେବା, ସେବା। ଆଉ କଲି ଯୁଗେ କେବଳ ନାମ। ନାମ। ସତ୍ୟ ଯୁଗେ ଚାରି ପାଦ ଧର୍ମ ଥିଲା ବୋଲି, ହଁ, ହଁ। ଭଗବାନଙ୍କୁ ତପସ୍ୟା କଲେ, ଭଗବାନ ନିଜେ ଭକ୍ତଙ୍କର ପାଶକେ ଆସୁଥିଲେ। ହଇ ଗୋ। ତ୍ରେତୟା ଯୁଗରେ ଯଜ୍ଞ କରି କରି ପ୍ରଭୁ ରାମଚନ୍ଦ୍ରକେ ପାଇଥିଲେ। ଦ୍ୱାପର ଯୁଗରେ ଗୋପୀମାନେ ସେବା କରି କରି ଭଗବାନ ଶ୍ରୀକୃଷ୍ଣକେ ପାଇଥିଲେ। ହଁ, ହଁ। ଆଉ କଲି ଯୁଗେ କେବଳ ନାମ। ନାମ। ନାମକୁ କବିମାନେ ବ୍ରହ୍ମ ସହିତ ତୁଳନା କାଇଁ ବୋଲେ? ଇ ଜଗତ ମିଥ୍ୟା ହେଲେ, ହଁ। କେବଳ ବ୍ରହ୍ମ ହିଁ ସତ୍ୟ। ସତ୍ୟ। ବୁଝିପାରୁଛ ବନି? ହଁ, ହଁ। ତେଣୁ କରି କରି ସମସ୍ତେ ଆମେ ମଣିଷ ଜନ୍ମ ପାଇଛୁ ବୋଇଲେ ହରିନାମକେ ଟିକେ ଗାନ କର। ହଁ, ହଁ। ଆଉ ଇ କଲିଯୁଗ ଭବସାଗରୁ ଆମେ ମୁକ୍ତି ହେ ମାଗୋ। ବୁଝିପାରୁଛ? ହଁ, ହଁ। ହେ ମନ ଭଜ ଥା ତୁଇ ହରି ନାମରେ। ଆରେ ହରେ କୃଷ୍ଣ ହରେ ରାମ। ମନ ଜପୁଥା ତୁଇ ରାତି ଦିନରେ। ଆରେ ରାଧେ କୃଷ୍ଣ ରାଧେ। କୃଷ୍ଣ। ଏ ମନ ଭଜୁଥା ହରି ନାମରେ, ହରେ କୃଷ୍ଣ ହରେ ରାମ। ମନ ଜପୁଥା ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ଭଜିଲେ ପାଇବୁ ଅଚଳ ଭକତି, ଜପିଲେ ପାଇବୁ ଅଚଳ ସମ୍ପତ୍ତିରେ, ଅଚଳ ସମ୍ପତ୍ତିରେ, ଅଚଳ ସମ୍ପତ୍ତି। ଏ ତୋତେ ନ ଦଣ୍ଡିବେ କାଳ ଯମରେ, ହରେ କୃଷ୍ଣ ହରେ ରାମ। ମନ ଜପୁଥା ରାତି ଦିନରେ, ରାଧେ କୃଷ୍ଣ ରାଧେ କୃଷ୍ଣ। ହରି ନାମେ କି ରସ ଅଛି, ଯିଏ ପାନ କଲା ଲୋକ ସିନା ଜାଣିଛି। ଜାଣିଛି। ଆଗ ହରି ନାମ ଯେ ଇ ସଂସାରରେ ସାର। ହରି ନାମକୁ ଧରି ଭବ ହୁଅ ଉଦ୍ଧାର। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ଆହା। ଦିନେ ନାରଦ ମହର୍ଷି, ହଇ ଗୋ, ଭଗବାନ ବିଷ୍ଣୁଙ୍କୁ ପଚରାଲେ। କାଇଁ ବୋଲି? ପ୍ରଭୁ ନାରାୟଣ, ହଁ। ତୁମେ କେନ୍ ଜାଗାତି ରହସ, ମତେ ଟିକେ ସଠିକ କଥା କହ ପ୍ରଭୁ। ହଇ ଗୋ। ତମକୁ ଇହାଦେ ମାର୍ଗଶିର ମାସରେ ମୁଇଁ ଖୁଜି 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 ଅଥା ହେଇଗଲିନ। ହଁ। ତ ବିଷ୍ଣୁ କାଏଁ ବୋଇଲେ ଜାଣିଛ? କାଣା କହିଲେ ଗୋ? ନା ଅହଂ ତିଷ୍ଠାମି ବୈକୁଣ୍ଠେ ଯୋଗିନାଂ ହୃଦୟେ ନ ଚ। ହଁ। ଯତ୍ର ଗାୟନ୍ତି ମଦ୍ଭକ୍ତା, ହଇ ଗୋ, ଅହଂ ତିଷ୍ଠାମି ନାରଦ। ନାରଦ। ମୁଇଁ ଯୋଗୀ ମାନଙ୍କର ହୃଦୟ ଭିତରେ ନାଇଁ ରହେ। ନାଇଁ ରହେ। ହଁ। ବୈକୁଣ୍ଠପୁରେ ମଧ୍ୟ ନାଇଁ ରହେ। ନାଇଁ ରହେ। ଯେନ୍ ଜାଗାରେ ମୋର୍ ନାମ ଯଜ୍ଞ ଚାଲୁଥିବା, ସେ ଜାଗାରେ ମୁଇଁ ଯାଇକି ରହେସି। ହଁ, ହଁ। ତ ଆଜି ଇ ଗାଁ ନା କାଣା କି? ଇ ଗାଁ ନା ମିଠାପାଲି। ମିଠାପାଲି। ଇରି ଗାଁକେ ତୁମେ ମିଠାପାଲି ବୋଲି କହୁଛ? ନାଇଁ, ନାଇଁ, ଖଟାପାଲି ବୋଲବୁ। ନାଇଁ, ନାଇଁ, ଇ ଗାଁକେ ତୁମେ ମିଠାପାଲି ନାଇଁ କହ। କାଣା ସେ କହବେ? ଗାଁକେ ଆଜି ଠାରୁ ତୁମେ ବୃନ୍ଦାବନ ବୋଲିକରି କହ। ଓଏ ଗୋ। ଆମର୍ ଗାଁକେ ଆମର୍ ବାପ୍ ଦାଦି ଠାନୁ କ୍ୟା ପାଲି? ମିଠାପାଲି। ନାଇଁ ଥିବା, ଏଇଟା ତୁଇ ଭୁଲ କଥା କହୁଛୁ। ଆମର୍ ଗାଁ କେନ୍ ଗାଁ ବଡ଼ମା? ମୀନାପାଲି। ମୁଡ଼େ ପେଲ ଦେ ଗୋ ପାଲି ବୋଲ। ବିହାରୀ ମେଜିର କିଛି ତେ ସୁନ ଯେ କେ ପେର ଯେ ଆମର୍ ଗାଁ ଅଛେ। ଲେଖି ଦେବାକେ ବୃନ୍ଦାବନ ତ କିଛି କଥା ନାଇଁ। ଆଧାର କାର୍ଡ ବଦଲବା, ଭୋଟ ଫଟୋ ବଦଲା, ସିଜନ ଟିକିନ କୁଟା। ଆଧାର କାର୍ଡ ବଦଲବା, ଭୋଟ ଫଟୋ ବଦଲବା, ତୋର ଜମି ଫଟୋ। ହେତେ ଜିନିଷ କାଏଁ ବଦଲତା ଗୋ? ମୁଇଁ ସବୁଦିନ ଲାଗି ତମକୁ କହୁଛେଁ। ବୋଇଲେ ଆମେ ଆଜି ଆମର ଗ୍ରାମବାସୀ ସମସ୍ତେ ମା, ଭଉଣୀ, ଦାଦା, ଭାଇ ସମସ୍ତେ ମିଶିକରି ମାଙ୍କର ପୂଜା କନୁ। ମାର୍ଗଶିର ମାସରେ ମା ଲକ୍ଷ୍ମୀଙ୍କର। ହଁ, ହଁ। ବୋଇଲେ ରାତି ମନୋରଞ୍ଜନ ପାଇଁ, କେବଳ ମନୋରଞ୍ଜନ ନୁହେଁସେ, ଦଣ୍ଡରେ ସବୁ ଶାସ୍ତ୍ର କଥା ଆଲୋଚନା ହେବା, ଆଲୋଚନା ହେବା। ଆଉ ସମସ୍ତେ ଜ୍ଞାନ କଥା ଶୁନବେ ବୋଲିକରି ବେଞ୍ଜାରିନ ଦଣ୍ଡ ନୃତ୍ୟକେ ଗ୍ରାମବାସୀ ଡାକଲେ। ତ ସକାଳ ପୁଆ ତକ ଗାତି ସବୁ ପୁରାଣ କଥା ଯିବା। ମାଙ୍କର ଯେତେ ଦିନ ଇ ଲଗେ ଆସ୍ଥାନ ଥିବା, ସେତେ ଦିନ ପର୍ଯ୍ୟନ୍ତ ଏଇ ଗାଁଟା ବୃନ୍ଦାବନ ହେଇକରି ଥିବା। ହଇ ଗୋ। ଯେଉଁଠାରେ ହୋଇଥାଏ ନାମ ସଂକୀର୍ତ୍ତନ୍ୟ, ସେ ଜାଗାକୁ କହନ୍ତି ଯେ ଗୋଳକ ବୃନ୍ଦାବନ। ବନ। ଭାଗବତରେ ଜଗନ୍ନାଥ ଦାସ କାଏଁ ବୋଇଲେ ଜାଣିଛ? କାଏଁ ବୋଇଲେ ଗୋ?